ମହୋଦୟ ମହୋଦୟାଙ୍କୁ ଅନୁରୋଧ କରିବି ମଞ୍ଚକୁ ଆସିବେ, ଶ୍ରୀ ଜଗନ୍ନାଥ ମହାପ୍ରଭୁଙ୍କ ଆଶୀର୍ବାଦ ନେବା। ସର୍ବପ୍ରଥମେ ମଞ୍ଚ ଉପରେ ଉପସ୍ଥିତ ହ୍ୟାଲୋ, ନମସ୍ତେ, welcome back to my channel. ତ ଆଜି ଆମେ ଆସିଛୁ ଖଣ୍ଡଗିରି ମେଲାକେ। ତ ଗୁଟେ ଆମେ ପାର୍କିଂ କରିକିନା ବାଇକ୍ ଆଗକେ ଯିମା। ତ ଚାଲୁନ୍, ଟୋଟାଲ ଭିଡ଼ିଓରେ ରହୁନ୍, ଟୋଟାଲ ବି ସ୍କିପ୍ ନାଇଁ କରବେ ଆଉ ଫୁଲ୍ ଏନ୍ଜୟ କର୍ମା। ପାର୍କିଂ ଏରିଆଟା ଦେଖୁନ୍, କେତେ ଭିଡ଼ ଅଛେ। ଲାଇଟିଂ। ତ ଇନ ବହୁତ ସାରା ଜିନିଷ ଆସିଛେ, ଚାଲୁନ୍ ମୁଇଁ ଆପଣଙ୍କୁ ଟୋଟାଲ ଦେଖୁଛେଁ। ବହୁତ ସାରା ଇ ସବୁ ଜିନିଷ ମାନେ ଅନା ହେଇଛେ। ମୁଇଁ ସେ ଟାଇମରେ କାଲି ବି ଆସିଥିଲୁ, ଆମେ ଉପରେ ଦେଖିଥିଲୁ, ଦେଖୁନ୍। ଗୋଟେ ଯାଦୁ ଦେଖିଥିଲି ଇନ, ହେନ୍ତା ଇନ ଯାଦୁ ହଉଛେ। ତ ଖଣ୍ଡଗିରି ଉଦୟଗିରିର ଦୁଇ ସାଇଡରେ ଥାଇକିନା ମଝିରେ ସବୁ ଯାତ୍ରାଟା ହଉଥିସି। ମନ୍ଦିର ଯେନ୍ଟା ଉପରେ ଟିକେ ଦିଶୁଛେ ଦେଖୁନ୍, ସେଟା ହେଲା ମନ୍ଦିର। ପାନ୍। ଚୁଡ଼ିର କଲେକ୍ସନ। ଛୁଆମାନଙ୍କର ଖେଲବାର ସାମାନ ତ ବହୁତ ସାରା ହିଁ ଆସିଛେ। କେତେ ଭିଡ଼ ଅଛନ୍ ଦେଖୁନ୍। ବହୁତ ସାରା ପ୍ଲେଟର କଲେକ୍ସନ ବି ଅଛେ। ବଟରଫ୍ଲାଏ ଥିଲା ଇନ ବି, ଏନ୍ତା buy one get one free ice cream। Biscuit. ଟିକେ ଡର ଲାଗୁଛେ, ବଟ୍ ଦେଖମା, ଟ୍ରାଏ କର୍ମା। ପୁଲିସ କଣ୍ଟ୍ରୋଲ ରୁମକୁ ଆସନ୍ତୁ। ଏଟା ଆଚାର କଲେକ୍ସନ। ବହୁତ ଭେରାଇଟି ଭେରାଇଟିର ଆଚାର ମାନେ ଅଛେ। ଏଟା ବୁରୋ ଆଚାର ଅଛେ। ବହୁତ ଭିଡ଼ ହେଇଛନ୍, ବହୁତ ଭଲ ଲାଗୁଛେ। ସାଉଣ୍ଡ ଅଛି ତ? ମୋ ସାଙ୍ଗରେ ଟିକେ କହିପାରିବେ? ଖଣ୍ଡଗିରି ମହୋତ୍ସବ, ହିପ୍ ହିପ୍। ଭାଇ, ଆସ୍ତେ ଆସ୍ତେ ନାଚିକି ଯିବା। ଟିକେ ଝୁମି ଝୁମି ନାଚିବା, ଟିକେ ଜୋରରେ ନାଚିବା। ନିଶା ନଶା ରାତି, ମୁଁ ମୋର ସାଥୀ, ବୋତଲ ସରିବନି ଆଜି, ସାରା ରାତି ପାର୍ଟି। ତମ ସାଙ୍ଗେ ମୋର ଯୋଡ଼ିଟା ଯେମିତି। ଭାଇ, ଗାଇବି, ଧୀରେ ଧୀରେ ତ ଗାଇବା ନା ସେ। ଆରେ ଗୁଆ ଘିଅ ସାଙ୍ଗେ ଅରୁଆ ଭାତ। ଏଇପଟେ ଟିକେ ସାଉଣ୍ଡ ଆସୁ ଜୋରେ, ଲୋ ବୋପା। ମୋ ପଛପଟୁ ଟିକେ ସାଉଣ୍ଡ ଆସୁ। ମୁଁ ମୁଢ଼ି ହେଲେ ତମେ ମିକ୍ସଚର, ମୁଁ ଖଟା ହେଲେ ତମେ ବିୟର, ମୁଁ ଇଟିଲିକୁ ତମେ, ମୁଁ ମାଛ ହେଲେ ତମେ, ଆରେ ଯେତେ ମୁହଁ। ନୁହଁ ଆକ୍ଚୁଆଲି। ମୋ ସାଙ୍ଗରେ ଯିବା। ସିଏ ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ, ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ। One, two, three, ସିଏ ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ, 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 ଗୁଆ ଘିଅ, ଗୁଆ ଘିଅ। ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ, ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ। ଖଣ୍ଡଗିରି ମହୋତ୍ସବ ଏମିତି ଲାଗି ରହିଥାଉ, ଆନନ୍ଦ ଏକବାର। ସମସ୍ତଙ୍କ ହାତ ଉପରୁ ଉଠୁ, ଆଉ ଥରେ ଆନନ୍ଦ ଏକବାର। ପଏଣ୍ଟ ବ୍ଲାଙ୍କ ପାଇଁକି ଆନନ୍ଦ ଏକବାର। ଠୁଙ୍କା ପୁରୀ, ଆମେ ଗୋଟେ ଠୁଙ୍କା ପୁରୀ ଖାଏମା, ଚାଲୁନ୍। ହେଲା ସେ ଠୁଙ୍କା ପୁରୀ, ତାର ପ୍ରୋସେସଟା ଟିକେ ଦେଖିଦେମା ଆମେ। ତ ସେନ ବେଲା ହଉଛେ, ଆଉ ଇନ ତାହାକେ ଛନା ହଉଛେ, ପୁରା ଖାଲି ଅଏଲ ହିଁ ଅଏଲ ହେ। ଓ ଟେଷ୍ଟ କର୍ମା। ଏଟା ସବଜି ସାଙ୍ଗରେ ତାହାକେ ଦିଆ ଆମର ଠୁଙ୍କା ପୁରୀ, ତ ଆମେ ଟିକେ ଟେଷ୍ଟ କର୍ମା। କେକ୍। ଚୁସ୍କି ଭାଇରୁ, ମୁଇଁ ଯେବେ ବି ଆଏସି ଭାଇରୁ ହିଁ ଖାଏସି, ତ ଆଜି ବି ଖାଏମି। ସବୁ ଫ୍ଲେଭର ମତେ ସବୁଠୁ ବେଶୀ ଭଲ୍ ଲାଗ୍ସି, ରୋଜ୍ ଆଉ ଫ୍ଲେଭର, ପାଇନାପଲ୍ ଫ୍ଲେଭର ମତେ ବେଶୀ ପସନ୍ଦ, ତ ମୁଇଁ ହେଟା ହିଁ ଖାଏମି। ହେଇଯାଇଛି ରେଡି। ଏଟା ତାଙ୍କର, ସେଟା ହେଲା ମୋର୍ ଫ୍ଲେଭରଟା। ମୁଇଁ ଆଶା କରମି ଆପଣମାନେ ବି ଖଣ୍ଡଗିରି ମେଲାର ଫୁଲ୍ ଏନ୍ଜୟ ନେଇଥିବେ। ବହୁତ ହି ଭିଡ଼ ହେଇଛନ୍ ଆଉ ବହୁତ ହି ମଜା ଲାଗୁଛେ। ଆଉ ବହୁତ ସାରା ବଢ଼ିଆ ବଢ଼ିଆ ସିଙ୍ଗର ମାନେ ବି ଆସିଛନ୍, ତ ଆପଣମାନେ ତ ଦେଖିଥିବେ ଭିଡ଼ିଓରେ। ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଆସମା। ଆଉ ଏନ୍ତା ମତେ ସପୋର୍ଟ କରୁଥାଉନ୍ ଆଉ ବହୁତ ସାରା ପ୍ୟାର ଦେଉଥାଉନ୍।